ཚང་མ་ལ་ཇུ་ལེ། ཏེ་དེ་རིང་ང་ཏང་11th class སི་ཧིའུ་མན་ཕི་སི་ཡོ་ལོ་ཇི་ཌའི་ཇེས་ཤན་ཨེན་ཌ་ཨབ་ཛོརབ་ཤན་ཅེབ་ཊར་རི་ནང་གུ་བ་ཌའི་ཇེས་ཊིབ་གླེན་ཌས་སི་ལེན་ལེ་དེ་རིང་ཐིག་ར་ལེ། ཏེ་ནེ་ང་ཏང་ཌའི་ཇེས་ཊིབ་གླེན་ཌས་ཅི་ཅི་དུག་ཟེར་ན། The digestive glands associated with the alimentary canal include the salivary glands, the liver and pancreas. ཏེ་ང་ཏང་ཅི་ཟེར་ཏེ་དུག་ཟེར་ན། ང་ཏི་ཨེ་ལི་མེན་ཊ་རི་ཀེ་ནལ་ཉམ་པོ་ཡོད་ཁན་ནི་ཌའི་ཇེས་ཊིབ་གླེན་ཌས་ཅི་ཅི་ཨིན་ནོག་ཟེར་ན། སེ་ལའི་ཝ་རི་གླེན་ཌས་ཨིན་ནོག་ལེ་གཅིག་པོ། གཉིས་པ་བོ་ལི་ཝར། གསུམ་པ་བོ་ད་པེན་ཀྲི་ཡས་ཐིག་ར་ལེ། ཏེ་ནེ་ང་ཏང་གོ་མ་ཁོ་རང་སེ་ལའི་ཝ་རི་གླེན་ཌས་ལྟ་ན། སེ་ལའི་ཝ་རི་གླེན་ཌས་བོ་ང་ཏང་གསུམ་དུག་ལོ་ལེ། There are three pairs of salivary glands which produce saliva ཐིག་ར་ལེ། ཏེ་ང་ཏང་three pairs of salivary gland ང་ཏི་དུག་ལོ། ཏེ་ནེ་ཨིན་ན་three pairs ཚང་ཀའི་ཉམ་པོ་ཅི་པྲོ་ཌིའུས་ཅོ་ནོག་ཟེར་ན་སེ་ལའི་ཝ་ཐིག་ར་ལེ། ང་ཏི་ཏེ་ཁའི་ནང་གུ་བ་རྐྱང་རློན་པ་ལུས་ས་མེད་ར་ལེ། ཏེ་འོ་ན་བོ་ལ་སེ་ལའི་ཝ་ཟེར་ནོག་ཐིག་ར་ལེ། ཏེ་ནེ་སེ་ལའི་ཝ་རི་ཏེ་ན་ཏེ་three pairs of salivary gland མིང་ཅི་ཅི་ཨིན་ནོག་ཟེར་ན། Number one, parotid gland. ཀ་བོ་ང་ཏང་ཅིག་ཨིན་ན་འགྲམ་པའི་ཐ་མ་ཞིག་ཨིན་ནམ་ཅོག་མདུན་ལ་དོ་ལེ། འོ་ཏེ་ཁོར་ཇ་ཡོད་ཀྱག་ཐིག་ར་ལེ། Parotid gland. ཏེ་ནེ་གཉིས་པ་ནོག་ལེ་སེ་ལའི་ཝ་རི་གླེན་ཌས་པོ་སབ་མེན་ཌི་བུ་ལར་ཡ་མ་ནེ་ཡོ་ལ་སབ་མེག་ཟི་ལ་རི་ཡང་ཟེར་ར་ནོག་ཐིག་ར་ལེ། ཏེ་ཡོ་ང་ཏང་ལོ་ཝར་ཇོ་ན་ཡོད་ཀྱག་ཐིག་ར་ལེ། ཨི་ལོ་ཝར་ཇོ་ང་ཏི་དོ་ལེ། ཀ་བོ་ང་ཏི་ཟུག་ཅིག་ལྡད་ཟ་ནེ་འགུལ་ཉན་ན་ནོག་པ། འོ་ཏེ་ཀ་ང་ཏི་ཡོད་ཀྱག་ལེ་སབ་མེན་ཌི་བུ་ལར། ཡ་ཕིར་ཡོ་ལ་ཅི་ཟེར་ཉན་ནོག་ལོ་སབ་མེག་ཟི་ལ་རི་སེ་ལའི་ཝ་རི་གླེན་ཌས་ཐིག་ར་ལེ། སབ་མེག་ཟི་ལ་རི་ཅི་ཕི་ཡ་ཅི་ཟེར་ན་ཡོ་མེག་ཟི་ལ་སི་ཡོག་ག་ཡོད་དེ་ནོག་པ་ཏེ་ཕི་ཡ་ཐིག་ར་ལེ། ཏེ་གསུམ་པ་སེ་ལའི་ཝ་རི་གླེན་ཌས་པོ་ཅི་ནོག་ཟེར་ན་སབ་ལིང་ཝལ། ཀ་བོ་ང་ཏི་ཊང་གི་ཡོག་པའི་ཀ་ཡོད་ཀྱག་ཐིག་ར་ལེ། ད་ང་ཏང་NCERT ནང་ཨིམ་པོར་ཊེནཊ་ལའིན་ཅིག་དུག་ལེ། ཡོ་ཧ་གོ་ཅེས་མ་ཁག་ཅན་ཨིན་ནོག་ཐིག་ར་ལེ། These glands are situated just outside the buccal cavity and secrete salivary juice into the buccal cavity. ད་ཨི་བོའི་མ་ཏ་ལབ་ཅི་སོང་ལེ། ཀི་ང་ཏང་ཨི་བ་ཀལ་ཀེ་ཝི་ཊི་ང་ཏི་ཁའི་ནང་གུ་སྤེས་པོ་ལ་བ་ཀལ་ཀེ་ཝི་ཊི་ཟེར་ར་མེད་ད་ལེ། ད་ང་ཏི་ས་མ་ནོག་པ་ཀི་ང་ཏི་སེ་ལའི་ཝ་རི་གླེན་ཌས་གུན་བ་ཀལ་ཀེ་ཝི་ཊི་ནང་གུ་ཟོ་ཡོད་ཀྱག། པཊ་ཏེ་ནོར་ཏེ་ནོག་ལེ། བ་ཀལ་ཀེ་ཝི་ཊི་ནང་གུ་མེད་ཀྱག། They are situated just outside the buccal cavity. མ་ཏ་ལབ་ཀ་ཀ་ཡོད་ཀྱག་ཟེར་ན། In the space between the cheeks and the teeth. ང་ཏི་སོ་ནང་ང་ཏི་ཅིགས་གུན་ནི་ཞུང་ང་སྤེས་ཡོད་ཁན་བོའི་ནང་གུ་ག་ཨི་སེ་ལའི་ཝ་རི་གླེན་ཌས་གུན་ཡོད་ཀྱག། ཏེ་སྤེས་པོ་ལ་ང་ཏི་ཅི་ཟེར་ནོག་ལེ། ཝེས་ཊི་བིའུལ་ཐིག་ར་ལེ། ང་ཏི་ལྟ་ན་ང་ཏི་ཨི་སོ་ནང་ང་ཏི་ཨི་འགྲམ་པའི་བར་ལ་སྤེས་ཤིག་ཆུང་ཅིག་ར་ལེ། འོ་ཏོ་ལ་ཝེས་ཊི་བིའུལ་ཟེར་ནོག། ཨི་གུན་ནི་ནང་ཡོད་ཀྱག་ལེ་ང་ཏི་སེ་ལའི་ཝ་རི་གླེན་ཌས། ཏེ་ནེ་ད་ཁོང་just outside present དུག་ལོ་ཐིག་ར་ལེ། མ་ཏ་ལབ་in the vestibule དུག་ལོ་ཐིག་ར་ལེ། And secrete the salivary juice into the buccal cavity. But ཁོང་གུན་ནི་ཌག་གུན་ང་ཏི་སོའི་བར་ནེ་བ་ཀལ་ཀེ་ཝི་ཊི་ཕྱོགས་ལ་བིང་སྟེ་ཡོང་ནོག་ཐིག་ར་ལེ། ཏེ་ནེ་ཁོང་གུན་ནི་སེ་ཀྲི་ཤན་པོ་ into the buccal cavity མ་ལེབ་བ་ལེ་ཐིག་ར་ནོ་སོང་སྟེ་ནོག་ཐིག་ར་ལེ། ད་ཅི་དུག་ལོ་ལེ། These glands are situated just outside the buccal cavity, just outside ཟེར་ན་ into the vestibule, and secrete salivary juice into the buccal cavity. ད་ into the buccal cavity ཀ་ཟུག་ལེ་ཨིན་དོ་ལེ། Their ducts ཁོང་གུན་ནི་ཨི་གླེན་ཌས་གུན་ནི་ཌག་གུན་ open in the ཨི་གླེན་ཌས་གུན་ནི་ཌག་གུན་བ་ཀལ་ཀེ་ཝི་ཊི་ནང་གུ་ག་བེས་ཏེ་ཡོང་དུག་ལོ་ཐིག་ར་ལེ། ཏེ་ནང་གུ་ཡོང་ན་སེ་ཀྲི་ཤན་སང་ནང་གུ་ག་ལེབ་བ་ནོག་ཐིག་ར་ལེ། ཨིན་ནའོ་ཨི་སེན་ཊེན་སི་པེ་མི་ནིང་སོང་སྟེ་ནོག་ཐིག་ར་ལེ། ད་ང་ཏང་ནེགསྚ་ཀ་མུབ་ཆ་ན། ད་ང་ཏང་རེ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 ་ཅོས་ཏེ་སིལ་ཨིན་ཐིག་ར་ལེ། སེ་ལའི་ཝ་རི་གླེན་ཌས་རེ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 ་ཅོས་ཏེ་སིལ་ཨིན། ད་ཕརསྚ་ང་ཏང་སེ་ལའི་ཝ་རི་གླེན་ཌས་ཨིན་ནོག་ལེ་པེ་རོ་ཊིཌ་གླེན་ཌ། ཨི་པེ་རོ་ཊིཌ་གླེན་ཌ་བོ་ང་ཏི་ནམ་ཅོག་གི་མདུན་ཁོར་ཇ་ཡོད་ཀྱག། ཏེ་ནེ་སེ་ལའི་ཝ་རི་གླེན་ཌས་ཚང་མའི་ནང་ནེ་ཁོ་ལར་ཇེསྚ་སེ་ལའི་ཝ་རི་གླེན་ཌས་ཨིན་ནོག་ཐིག་ར་ལེ། ཏེ་ནེ་ཁོའི་སེ་ལའི་ཝ་སེ་ཀྲི་ཊ་ཅོ་ནོག་ into the oral cavity ཐིག་ར་ལེ། ཨོ་རལ་ཀེ་ཝི་ཊི་ནང་གུ་ག་སེ་ཀྲི་ཊ་ཅོ་ནོག་ through a parotid duct. ཏེ་ནེ་ཨི་པེ་རོ་ཊིཌ་ཌག་ལ་ཡང་མིང་ཅིག་ཅི་ཡོད་ཀྱག་ཟེར་ན་སྟེན་སན་སི་ཌག་ཐིག་ར་ལེ། ཨི་ཙོགས་གུན་ང་ཏང་ནིཊ་པྲི་པེར་ཅོ་ཁན་ཡོད་ན་MCQs གུན་ནི་ནང་ཨི་ཙོགས་ཀོ་ཤན་ཡོང་ཅན་ལེ། ཏེ་ནེ་པེ་རོ་ཊིཌ་གླེན་ཌ་ཁོ་རི་སེ་ཀྲི་ཤན་ཡ་མ་ནེ་ཁོའི་སེ་ལའི་ཝ་བོ་ཨོ་རལ་ཀེ་ཝི་ཊི་ནང་གུ་ཀ་ཌག་ཉམ་པོ་ཏང་དུག་ལོ། སྟེན་སན་སི་ཌག། ཨོ་ཀེ། ད་སེ་ཀེནྜ་བོ་ང་ཏང་ཨིན་ནོག་ལེ་སབ་མེན་ཌི་བུ་ལར་གླེན་ཌ། ཡུ་ལ་ང་ཏི་སབ་མེག་ཟི་ལ་རི་གླེན་ཌ་ཟེར་ནོག། ཅི་ཡ་ཅི་ཡ་ཟེར་ན་ཁོ་མེག་ཟི་ལ་སེ་བི་ལོ་ཡོད་དེ་ནོག་པ། Because maxilla के नीचे है mandible, And in the mandible is present submandibular gland. So hence it is also called submaxillary gland. Submaxillary मतलब मैक्सिला के नीचे। ཏེ་ནེ་སའིཛ་ཅི་དུག་ལེ། Medium sized gland, and it is present at the floor of the mouth. ཅིག་སོང་མ་སོང་ལེ། ཕློར་जैसे कि ང་ཏང་ top of the mouth པོ། Floor of the mouth པོ་ཁྲིག་ར། Floor of the mouth ཨི་ན་ཅིན་ཡོག་ས་मतलब below ཀི་ཅེ་ཙང་ལོ་ཝར་ཇོ་ང་ཏང་ཡོག་ཡོད་དེ་ནོག་པ་མའུཐ་ཏེ། Okay, it is present at the floor of the mouth. ཏེ་ནེ་ཨི་སབ་མེན་ཌི་བུ་ལར་གླེནཌ་གུན་ནི་སི་ཀྲི་ཤན་གུན། They release their secretion through submandibular ducts. ཁྲིག་ར་ལེ། སབ་མེན་ཌི་བུ་ལར་ཌགཊས་སི་ཐྲུ་ཁོ་རང་གུན་ནི་སི་ཀྲི་ཤན་into the oral cavity ཏང་ནོག། ཏེ་ཨིན་ན་སབ་མེན་ཌི་བུ་ལར་ཌགཊ་ལ་ཡང་མིང་ཅིག་ཅིག་ཡོད་ཀྱག། Wharton's duct. Okay. ཏེ་ནེ་གསུམ་པའི་ཀ་མུབ་ཅན་སབ་ལིང་ཝལ་གླེནཌས། ཁོ་ smallest of the salivary glands ནོག། ཁྲིག་ར་ལེ། Beneath མ་ནེ་ below the tongue present ཡོད་ཀྱག། And ཁོང་གུན་ནི་སི་ཀྲི་ཤན། སི་ཀྲི་ཤན་པོ་ཚང་མེད་ཅིག་ཅིག་ཨིན་ནོག། ཁྲིག་ར་ལེ། Saliva through sublingual duct. Okay, duct, sublingual duct ཏེ་through into the oral cavity secrete ཅོ་ནོག་ལེ། སི་ཀྲི་ཤན་པོ། And ཁོང་གུན་ནི་སབ་ལིང་ཝལ་ཌགཊ་ལ་ཡང་མིང་ཅིག་ཅིག་ཅི་ཡོད་ཀྱག་ཟེར་ན་ duct of Rivinus. Okay. ཏེ་ང་ཏང་ས་ལའི་ཝ་ཁོང་ཚང་ཀེ་ཨི་ན་གླེནཌ་ཚང་ཀེ་ཉམ་པོ་ཅི་པྲོ་ཌིའུས་ཅོ་ནོག་ཟེར་ན་ས་ལའི་ཝ། ཏེ་ས་ལའི་ཝ་སེ་ང་ཏང་ཀོམ་པོ་ཟི་ཤན་ཟེར་ན་ཀི་ས་ལའི་ཝའི་ནང་ནེ་ཅི་ཅི་ཡོད་ཀྱག། Okay. ཏེ་ས་ལའི་ཝ་ནང་ 99.5% water ཡོད་ཀྱག། 0.5% solutes ཡོད་ཀྱག། ཁྲིག་ར་ལེ། ཏེ་ནེ་ཁོའི་ pH པོ་ཟེར་ན་ slightly acidic, मतलब མ་མང་པོ་ཨེ་སིཌ་ཡང་མེད་ཀྱག། But slightly acidic, क्योंकि 7 ང་ཏི་ནིའུ་ཊྲལ་ནོག། 7 ནེ་གྱེན་ལ་བེ་སིག། ཏེ་ནེ་ 7 ནེ་ཡོག་ག་ཨེ་སི་ཌིག། ཏོ་ 6.8 དུག་ལེ་ཁོའི་ pH། ཏེ་ན་ཕི་ཡ་ཁོ་ཙ་པིག་ཞིག་ཨེ་སི་ཌིག་དུག་ཟེར་ཏེ་ནོག། Okay. ཏེ་ནེ་ཁོའི་ནང་ཀོ་ཡང་ཅི་ཅི་ཡོད་ཀྱག་ཟེར་ན། Composition, salivary amylase enzyme ཡོད་ཀྱག་ལེ། ཀ་བོ་ལ་ང་ཏི་ཊའི་ལིན་ཟེར་ར་ནོག། ཏེ་ནེ་ཨི་བོའེ་ང་ཏང་སི་ཊར་ཅི་ཌའི་ཇེ་ཤན་མའུཐ་ནང་སི་ཊར་ཅོ་ནོག། Okay. ཏེ་ནེ་ཡང་ཅི་ཡོད་ཀྱག། Mucus, immunoglobulin A, bacteriolytic enzyme, lysozyme ཏེ་ཡོད་ཀྱག། ཁྲིག་ར་ལེ། ཏེ་ནེ་བེག་ཊི་རི་ཡ་ཀིལ་ཅོ་ཁན་ནི་ཨེན་ཛའིམ་ལའི་སོ་ཛའིམ་ཡོད་ཀྱག་ལེ། ཁྲིག་ར་ལེ། ཏེ་ནེ་ས་ལའི་ཝ་ང་ཏི་ཞག་མ་ཧར་དིན་ཞག་མ་རེ་རེ་ནང་ཙམ་ཞིག་སི་ཀྲི་ཊ་ཆ་ནོག་ཟེར་ན་ 1000 to 1500 ml of saliva ཧར་དིན་པྲོ་ཌིའུས་ཆ་ནོག། ཏེ་ནེ་ཡང་ཀོམ་པོ་ཟི་ཤན་ཡང་ཅིག་ཅིག་ཅི་ནོག་ཟེར་ན་ས་ལའི་ཝ་ནང་ཅི་ཅི་ཡོད་ཀྱག། ཨའོན་ཚང་ཡོད་ཀྱག། जैसे sodium है, potassium है, chloride है, bicarbonate है and phosphate also. Okay. ཏེ་ཡོ་ང་ཏི་ཀོམ་པོ་ཟི་ཤན་སོང་ལེ། ས་ལའི་ཝའི་ནང་ཀོ་ཨི་ཡོ་པྲེ་ཛེནཊ་ཡོད་ཀྱག། Now we will move to the functions of saliva. ཁྲིག་ར་ལེ། ཡོ་ང་ཏི་ས་ལའི་ཝ་སི་ཕང་ཤན་ཨིན་ནོག། ཁྲིག་ར་ལེ། ཏེ་ནེ་ང་ཏང་ས་ལའི་ཝ་སི་ཕང་ཤན་པོ་ལྟ་ན། ས་ལའི་ཝ་སི་ཅི་ཅི་ཕང་ཤན་དུག་ཟེར་ན། It moistens food particles. ཏེ་ང་ཏང་ཁའི་ནང་ཀོ་ག་ཁར་ཇི་ཅི་ཅི་ལེབ་ན་ཨི་བོ་མོའིསཊ་ཅོ་རུག་ལོ། ཁྲིག་ར་ལེ། འཇམ་པོ་གྱུར་ཅུག་དུག་ལོ། Okay. Helps bind them. ཏེ་ནེ་ཕང་ཤན་ང་ཏི་ཅི་ཅི་དུག་ཟེར་སྤིན་ལེ། Saliva moistens food particles, मतलब ཁོ་ཕུཌ་པར་ཊི་ཀལ་ཕུཌ་ང་ཏི་ཁར་ཇི་ནང་ཅི་ལེབ་ན་ཏེ་བོ་མོའིསཊ་འཇམ་པོ་གྱུར་ཅུག་ནོག། Okay. ཅི་ཅི་ཟེར་ན་ས་ལའི་ཝ་ང་ཏི་སི་ཊི་ཀི་ཡོད་ཀྱག་པ། ཏེ་ཁར་ཇི་ཀ་ཟུག་ཕུཌ་པར་ཊི་ཀལ་ཁོའི་ཀོན་ཊེཀ་ནང་ཡོང་ན་ས་ལའི་ཝ་ཉམ་པོ་མིགས་སོང་སྟེ་ཁོ་མོའིསཊ་གྱུར་ར་ནོག། སོཕཊ་གྱུར་ར་ནོག། Helps bind them. ཏེ་ནེ་ས་ལའི་ཝ་ཉམ་པོ་མིགས་ཆ་ན་ང་ཏི་ཕུཌ་པོ་མོའིསཊ་གྱུར་ར་ནོག། Okay. ཟེར་ང་ཏང་ཅི་དང་སྐམ་པོ་ཞིག་ཡ་པི་ཛ་ཞིག་ཟ་ན་མ་ཌྲའི་ཡོང་ནོག་པ། ས་ལའི་ཝ་ཉམ་པོ་མིགས་ཆ་ཅིག་པོ་ it becomes moist and bind them. ཏེ་ནེ་ས་ལའི་ཝ་ཉམ་པོ་མིགས་ཆ་ཅིག་པོ་ཕུཌ་པར་ཊི་ཀལ་ལ་ང་ཏི་ཅི་ཟེར་རོག་ཟེར་ན་བོ་ལས། Okay. Bind them मतलब turn them into the bolus and begin the chemical digestion of carbohydrates. Okay. ཏེ་ང་ཏང་ chemical digestion of carbohydrates start ཆ་ནོག་ལོ། ཁྲིག་ར་ལེ། མའུཐ་ནང་ཀོ་ཀ་ཟུག་ལེ། Through ptyalin ཡ་ salivary amylase enzyme. Chemical digestion ཁོ་རང་ཅི་ཡ་ཟེར་ནོག་ཟེར་ན་ digestion with the help of enzymes ལ་ང་ཏི་ཀེ་མི་ཀལ་ཌའི་ཇེ་ཤན་ཟེར་ནོག། ཁྲིག་ར་ལེ། ཏེ་ང་ཏང་ས་ལའི་ཝའི་ནང་ཀོམ་པོ་ཟི་ཤན་དག་ས་རང་ང་ཏི་ལྟས་ལེ་ཀི་ས་ལའི་ཝ་རི་ཨེ་མའི་ལེས་ཡོད་ཀྱག་ལེ། ཀ་བོ་ལ་ང་ཏི་ཊའི་ལིན་ནང་ཟེར་ནོག། ཏེ་ནེ་འོ་ཏེ་བོའི་ through saliva begins the digestion of carbohydrate. Carbohydrate मतलब mainly starch. ཅི་ཟེར་ན་ས་ལའི་ཝ་རི་ཨེ་མའི་ལེས་སི་མེན་ལི་སི་ཊརཆ་བྲེག་ཌའུན་ཅོ་ནོག། ཁྲིག་ར་ལེ། And second function is saliva is also a solvent. Okay, solvent भी है। क्यों? Because it dissolves the food so that they can be tasted. ཁྲིག་ར་ལེ། ས་ལའི་ཝ་སི་ཧེལཔ་ བེ་ཇ་སྟེ་ང་ཏང་ས་ལའི་ཝ་ཡོད་ན་མ་ནི་ང་ཏང་ཊེསཊ་བིལ་ཀུལ་ཁ་ཇི་སེ་ཚོར་ར་མ་ནོག་ཅི་ཡ་ལེ། བི་ཀོས་ང་ཏེ་ཊང་ངི་ན་ཅི་ཏོང་ཌྲའི་ཅི་ཞིག་ཏང་ན་ཨོ་ཀེ། ང་ཏང་ཊེསཊ་ཚོར་ར་མ་ནོག་ལེ། ཏེ་ཇ་སེ་ང་ཏང་ཅབ་ང་ཏང་ས་ལའི་ཝ་ཉམ་པོ་མིགས་ཆ་ཅིག་པོ་ཏེ་ནེ་ང་ཏང་ཊེསཊ་གུན་ཚོར་ར་ནོག་ཁྲིག་ར་ལེ། ཅི་ཟེར་ང་ཏང་ཅི་ཟེར་ན་ང་ཏི་ཊང་གུན་ནི་ནང་གུ་ང་ཏི་ལྟས་མི་ལེ་ཊེསཊ་བཌས་མི་རུག་པིན་ན་ལེ། ཏེ་སར་ཀམ་ཝེ་ལེཊ་པེ་པི་ལེས་གུན་ནི་ནང་གུ་ག་ཡ་བ་ཀི་ཚང་མའི་པེ་པི་ལེས་གུན་ནི་ནང་གུ་ཊེསཊ་བཌས་ཡོད་ཀྱག་པ། ད་ང་ཏང་ཁར་ཇི་གུན་ཅབ་ཁེ་ན་ལེ་བ་ཅིག་པོ་ས་ལའི་ཝ་ཉམ་པོ་མིགས་སོང་སྟེ་ནང་ཅི་ཆ་ནོག་ཟེར་ན་ཨི་ཟུག་ཡོད་ཀྱག་པ། ཊེསཊ་བཌས་གུན་ནི་སའིཌ་ལ་ཨི་ཟུག་ག་ལེ་སྤེ་སེས་རིག་ཡོད་ཀྱག། ད་ཨི་ནང་གུ་ག་ཁོ་ཨིས་ཕུཌ་གུན་ལེབ་བ་ནོག་ཁྲིག་ར་ལེ། ས་ལའི་ཝ་ཉམ་པོ་མིགས་ཆ་ན་མ་ནི་ལེབ་བ་མ་ནོག་ཁྲིག་ར་ལེ། ཏེ་ན་བེ་ཇ་སྟེ་ང་ཏང་ཊེསཊ་ཚོར་ར་ནོག། ཏེ་ནེ་ས་ལའི་ཝ་བེ་ཇ་སྟེ་ང་ཏང་ཊེསཊ་ཚོར་ཅེས་ལ་ཡ་ཏོ་ཅོ་ནོག། And number 3, it helps cleanse the mouth and teeth. གསུམ་པ་ཁོའི་མའུཐ་ནང་ཊིཐ་ཉིས་ཀ་ལགས་མོ་ཅོས་ཏེ་བོར་ཅེས་ལ་ཡ་ཏོ་ཅོ་ནོག། Because it has certain bacteriolytic enzymes in the saliva. Okay. ཏེ་ང་ཏང་སེ་ཀེནཌ་ཌའི་ཇེསི་ཊིབ་གླེནཌ་ཟེར་ག་མུབ་ཆ་ན་ལེ། སེ་ཀེནཌ་ཌའི་ཇེསི་ཊིབ་གླེནཌ་ནོག་ལེ་ད་ལི་ཝར། ལི་ཝར་པོ་ང་ཏང་རྒྱུས་སེ་ནོག་ཚང་མ་ལ། Largest gland of the body ཨིན་ནོག། ཀ་བོའི་ཝེཊ་པོ་ཙམ་ཡོང་དུག་ཟེར་ན་ about 1.2 to 1.5 kg ཨི་ཟ་ཅིག་ཁོ་ལྕི་ཏེ་ཡོད་ཀྱག། ཏེ་ཀོ་ཀ་རུ་པྲེ་ཛེནཊ་དུག་ཟེར་ན་བོ་ཌི་ནང་གོ། In the abdominal cavity, okay, just below the diaphragm. ཌའི་ཕྲམ་མི་ཙ་པིག་ཡོག་པེ་ཀ། This is the diaphragm དུག་ལེ། ཡུ་ང་ཏི་བོ་ཌི་སི་ཌའི་ཕྲམ་ཨིན་ནོག་པ། ཌའི་ཕྲམ་མི་ཁེ་དོག་ག་ང་ཡོད་ཁན་ནི་པུ་ར་སྤེས་པ་ལ་ང་ཏི་ཐོ་ར་སིག་ཀེ་ཝི་ཊི་ཟེར་ནོག། ཌའི་ཕྲམ་མི་ཡོག་ག་ང་ཏི་ཨབ་ཌོ་མི་ནལ་ཀེ་ཝི་ཊི་ཟེར་ནོག། ཏེ་ང་ཏང་ལི་ཝར་པོ་ཀ་རུ་དུག་ཟེར་ན་ in the abdominal cavity and just below the diaphragm. ཌའི་ཕྲམ་མ་སལ་ལི་ཡོག་ག་ང་ཏི་ཨིན་ན་ལི་ཝར་པོ་དུག་ལོ། ཨི་པོ་ཟི་ཤན་པོ་ནོག་ཁྲིག་ར་ལེ། ཏེ་ནེ་ liver has two lobes, okay? It has two lobes. ཨིན་དུ་ཊུ་ལོབས་ཀ་ཀ་ཨིན་ནོག་ཟེར་ན་ right lobe ནང་ left lobe. ཏེ་ནེ་ right lobe པོ་ང་ཏང་ཙ་པིག་ཆེན་མོ་ཡོད་ཀྱག། left lobe པོ་ཙ་པིག་ཆུང་ང་ཡོད་ཀྱག།